Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ལྷན་རྒྱས་དེ་ནས་དེ་རིང་ཡང་སྔན་ལ་ཙོགས་ལ་མེད་ན་དེ་ནས་ང་ཏང་རྣམ་ཐར་རེ་སྒྲུང་རེ་རྒྱལ་རབས་རེ་སྐོར་ལ་དེ་ཟུག་རེ་མེད་ན། དེ་ནས་ང་ཏང་ནང་པ་སངས་རྒྱས་པའི་ཕི་ཡ་མ་དོན་རྩ་ཆེན་མོ་ཅིག་ཅིག་གའོ་ཁེ་ནང་ངེད་ཅག་ཚང་མ་མཁྱེན་མཁྱེན་པ་ནོག་གསན་གསན་པ་ནོག་གཟིགས་གཟིགས་པ་ནོག། དེ་ནས་ང་ཏང་ནང་པ་སངས་རྒྱས་པའི་ཕི་ཡ་ཡོད་དོ་མེད་དོ་ང་ཏི་གནས་ཆེན་རྡོ་རྗེ་གདན་གའོ་ལ་ཁེ་ནང་མ་ཧཱ་བོ་དྷི་མ་ཧཱ་བི་ཧ་ར་བོདྷ་ག་ཡ་ཞུ་བ་ནོག། དེ་གནས་ཆེན་ཆེན་མོ་ཁེ་ནང་ང་ཏང་ཚང་མ་ཕེབས་སེ་ནི་མཇལ་ལེ་ནི་ཚོགས་བསོད་ནམས་བསགས་ནི་དགེ་བ་དགེ་སྦྱོར་མཛད་དེ་ནི་བཞུགས་སེ་ནོག། ཚང་མ་མཁྱེན་མཁྱེན་པ་ཡིན་ནོག། ཡིན་ནའང་དེ་ནས་དེ་གནས་ཆེན་པོ་ཁེ་ནང་ང་ཏང་ནང་པ་སངས་རྒྱས་པའི་ཡོད་དོ་མེད་དོ་གནས་ཆེན་ད་གནས་ཆེན་བཞི་ཡིན་ནོག། ང་ཏང་ལུམ་བི་ནི་བཞུགས་སེ་ནོག། ང་ཏང་བོདྷ་ག་ཡ་བཞུགས་སེ་ནོག། རྡོ་རྗེ་གདན་དེ་ན་ཙོགས་ལ་ཁེ་ནང་ང་ཏང་སར་ནཱཐ་ཝ་ར་ཎ་སི་ཆོས་འཁོར་བསྐོར་བའི་གནས་ཆེན་ཡིན་ནོག། ང་ཏང་དེ་ན་ཙོགས་ལ་རྩྭ་མཆོག་གྲོང་ཀུ་ཤི་ན་གར་སངས་རྒྱས་དགོངས་པ་མྱ་ངན་ལས་རྫོགས་པའི་གནས་ཆེན་ཡིན་ནོག་པ། དེ་གནས་ཆེན་ཚང་མའི་ནང་ད་ས་སང་རྩ་ཅན་པོ་ཁེ་ནང་དེ་ནི་རྡོ་རྗེ་གདན་ནི་གནས་ཆེན་ཡིན་ནོག། ག་རུ་ཁེ་ནང་བདག་ཅག་གི་སྟོན་པ་ཤཱཀྱ་ཐུབ་པ་མངོན་པར་རྫོགས་པ་སངས་རྒྱས་པའི་གནས་ཆེན་པོ་ག་ལ་ཁེ་ནང་ The Diamond Throne ཞུ་བ་ནོག། དེ་ནས་དེ་གནས་ཆེན་པོ་ཁྱད་པར་ཅན་པོ་ནང་པའི་ཡོད་དོ་མེད་དོ་གནས་ཆེན་ཡིན་ནའང་། དེ་གནས་ཆེན་པོའི་ཀ་ཁེ་ནང་དབང་ཆ་ནང་འཛིན་སྐྱོང་ནང་དེ་གནས་ཆེན་པོ་ལ་ལྟ་རྟོག་མཛད་མཁན་ནི་ཚོགས་པ་ཀ་མི་ཊི་ཡོད་དེ་ནོག། གང་ལ་ BTMC, Bodh Gaya Temple Management Committee ཟེར་ཞུས་སེ། འོ་དེ་ན་ཁེ་ནང་དེ་ནས་ང་ཏང་དེ་རིང་སང་ལོ་མ་མང་པོའི་སྔན་ལ་སྤྱི་ལོ་1949འི་ནང་ཁེ་ནང་པཱས་ཅོ་མཁན་ནི་དེ་ནས་ BTMC Act 1949 ཟེར་རེ་མ་ཨེཀྚ་བཙོག་པོ་ག་ཁེ་ནང་ང་ཏང་ནང་པ་སངས་རྒྱས་སི་ཕི་ཡ་མ་མི་འོས་པ་ནང་དེ་ནས་ང་ཏི་ཀ་ཁེ་ནང་མ་ཧྲན་ཏེ་ཚོད་ཅན་ནང་གོབ་ནོན་ཅན་ནི་དེ་ཨེཀྚ་ཅིག་དེ་ཙ་ན་ཁོང་ཟེར་པཱས་མཛད་ཀྱག། དེ་ནང་ཁུ་བ་དེ་ནས་ BTMC Act Management Committee བཙུགས་སེ་ནོག། རྡོ་རྗེ་གདན་ནི་ང་ཏི་གནས་ཆེན་ཆེན་མོའི་ཀ་ལྟ་རྟོག་མཛད་ཅ་ནང་འཛིན་སྐྱོང་མཛད་ཅ་ནང་ཅི་ཚང་མ་མཛད་ཅ་ལ་དེ་ན་ཁེ་ནང་དེ་ནས་མེམ་བར་ཁག་ཁུར་དགུ་དགུའི་ནང་ཁེ་ནང་ཅེར་མེན་ཙོགས་པོ་དེ་ཧེཌ་པོ་ཀ་མི་ཊི་དེ་ནས་ང་ཏང་ག་ཡ་ཌིས་ཊ੍రిག་གི་ཁེ་ནང་ DM། ཡང་དེ་ནང་ཁེ་ནང་མེམ་བར་དགུ་དགུའི་ནང་ཁེ་ནང་བཞི་ཁེ་ནང་ང་ཏང་མུ་སྟེགས་པ་ཞུ་ནང་ང་ཏང་ཁེ་ནང་བོདྷ་ག་ཡ་མঠ་ཞུ་སེ། དེ་ནས་བྲཱ་མ་ནི་ཚོགས་པ་ཡོད་དེ་ནོག། དེ་ཚོགས་པའི་ཕྱོགས་ན་མི་མགོ་བཞི་ང་ཏང་ནང་པ་སངས་རྒྱས་པ་མི་མགོ་བཞི། དེ་ནས་དེ་ཀ་མི་ཊི་ནང་མེམ་བར་ཡིན་ནོག་ཡིན་ན་ལེ། འི་སྐོར་ལ་ངས་སྔན་ལའང་བརྙན་ཐུང་ཅིག་ཅིག་ཅོས་སེ་ངེད་ཅག་ཚང་མ་མ་ཞིབ་གསལ་ནང་མཉམ་པོ་ང་སི་འི་སྐོར་ལ་ཞུས་སེ་ཡོད། གལ་ཏེ་དུས་ཐོབ་ན་ངེད་ཅག་ཚང་མ་དེའང་གཟིགས་ས་མཛད། མ་གཟིགས་ས་ཡོད་ན། སྐྱོད་པ་འི་མེ་ནེཇ་མེནཊ་ཀ་མི་ཊི་ཁེ་ནང་སྤྱི་ལོ་1949ན་དག་ས་ནི་དག་དེ་རིང་ཚག་པའང་དེ་ནས་ང་ཏང་བོདྷ་ག་ཡའི་ང་ཏི་མ་ཧཱ་བོ་དྷི་མ་ཧཱ་བི་ཧ་ར་ཡ་ལ་ཁེ་ནང་ང་ཏང་རྡོ་རྗེ་གདན་ནི་ཁེ་ནང་སངས་རྒྱས་མངོན་པར་རྫོགས་པ་སངས་རྒྱས་པའི་གནས་ཆེན་པོའི་ཀ་ཁོང་གི་གབ་ཟ་ཡོད་དེ་ནོག་ཡིན་ན་ལེ། ད་འི་མེམ་བར་ཧེཌ་ཀ་མི་ཊི་ཧེཌ་པོ་ཁོ་རང་ DM སོང་། དེ་ནས་མེམ་བར་བཞི་ཁེ་ནང་བྲཱ་མན་དེ་ན་བོདྷ་ག་ཡ་མঠ་ཟེར་མཁན་པའི་མེམ་བར་སོང་། བ་ཀི་ང་ཏི་ནང་པ་བཞི་ཡང་ཁེ་ནང་དེ་རིང་ཚག་པ་ངེད་ཅག་ཚང་མ་ས་ན་ཚོ་ར་ང་ཏི་ལ་དྭགས་པེག་ཙོགས་ཤིག་སི་ཀིམ་པེག་ཙོགས་ཤིག་དེ་ཟུག་ཤིག་དེ་ན་མེམ་བར་ལ་ཐུག་མཁན་ནི་ང་ཏང་པ་ཏ་ཁོ་རང་ཆ་བཅུག་པ་མ་རུ་ཁོང་རང་ཐད་མཁན་སོད་མཁན་རྩ་ལས་རུག་སེ་ཁོང་རང་ནང་བློ་མཐུན་མཁན་ཁོང་རང་ནང་བསམ་པ་བཏང་ཚུལ་གཅིག་གཅིག་ཆ་མཁན། ཐབས་ལྡིང་ཚུལ་གཅིག་གཅིག་ཆ་མཁན། རྐུན་མ་རྐུ་ལུགས་གཅིག་གཅིག་ཆ་མཁན། དེ་ན་ཟ་ཆ་འཐུང་ཆ། དེ་རིགས་ཁོང་ང་ཁེ་ནང་ཅང་དེ་ན་རྟོགས་པ་མི་ཡོང་ཆ། ཁོང་ང་ཕྱོགས་སྐྱོད་ཡོང་ཆ་འི་ལས་ངན་ཚང་མ་ཅོ་ཆ་སི་ཕི་ཡ། ང་ཏང་དེ་ནང་པ་ཡིན་ཟེར་བ་ཙམ་ཅིག་མེན་ནེ་དེ་མེམ་བར་བཞི་ཡང་ཁེ་ནང་ཁོང་རང་ཐད་པ་སོད་པའི་ཁེ་ནང་ང་ཏང་སྐོན་དེ་རིང་ཚག་པ་ཡོང་སེ་ནོག་ཡིན་ན། ད་དུས་ཡུན་རིང་ཞིག་ན་ཕར་ལ་དེ་ནས་ད་རྡོ་རྗེ་གདན་ནི་འི་གནས་ཆེན་ཆེན་མོ་ནང་ཁུ་བ་ཁེ་ནང་དེ་ནས་ང་ཏང་སྔན་ལ་སངས་རྒྱས་སི་སྐུ་བཞུགས་སེ་ཀྱག་ཟེར་འདུག། དེའོ་ཅ་དེ་ནང་དེ་ནས་དེ་ཀ་ཤིབ་ལིང་ཡིན་ཟེར་ནི་ང་ཏང་རྡོ་རྗེ་གདན་ལ་མཇལ་ལ་སྐྱོད་ན་ང་ཏང་ཚང་མ་གཟིགས་གཟིགས་པ་ནོག། སངས་རྒྱས་ཤཱཀྱ་ཐུབ་པའི་ སྐུའི་མདུན་ཁོ་རང་ང་དེ་འདི་ཀིར་ཀིར་གྱི་མེ་ཏོག་ཅིག་ཅོས་སེ་དེ་ཀ་མེ་ཏོག་འཕངས་སེ་ཙག་འཕངས་སེ་དེ་འཕངས་སེ་ཁོང་དེ་ཡང་ཚངས་སེ་རི་ལེ་ཕུ་ལེ་ཁོང་གི་སང་ཁེ་ན་དེ་ཀ་ཀབ་ཟ་ཅོས་སེ་ནོག་ཉེ་རང་ལེ། དོ་མ་ཚད་པའི་ད་ལྟོ་ཐ་མ་ཚང་ན་ཡོད་ཁན་ནི་དེ་ཡང་ཚུང་ཚེ་ཚུང་ཚེ་འདུ་ཁང་ངུ་ནི་ན་དེ་ནས་སངས་རྒྱས་སི་སྐུ་ཚང་མ་ལ་དེ་ནས་ང་ཏང་མ་ཧཱ་བྷ་ར་ཏའི་ན་ཡོད་ཁན་ནི་དེ་ནས་པཱན་ཌ་པཱཉྩ་པཱན་ཌ་ཡུ་དྷིཥ་ཐིར་ཨར་ཇུན་ནི་ཀུལ་དེ་ཚང་མ་བྷིམ་དོ་ཨིན་ནོག་ཨ་ཨིན་ནོག་ཟེར་ནི་དེ་ཀ་ང་ཏང་མ་ཧཱ་མ་ཡ་སངས་རྒྱས་སི་ཡུམ་མི་སྐུ་ཡོད་ན་དེ་བོ་ལ་ཁེ་ན་དེ་ནས་དྲོ་པ་ཏི་ཨིན་ནོག་ཨ་ཨིན་ནོག་དོ་ཨིན་ནོག་ཟེར་ནི་ཚོད་བཅད་དེ་མ་ཚད་ད་དུས་མ་ལ་མང་པོའི་སྟིང་ན་ཕར་ལ་ད་དེ་ན་ང་ཏང་ཁེ་ན་རྡོ་རྗེ་གདན་ནི་དེ་ནས་ང་ཏང་དགོན་པའི་ནང་ཁུལ་བ་ཀེམ་པས་སི་ནང་ཁུལ་བ་དེ་ནས་ད་པིན་དཱན་ཟེར་ནི་མི་ཤི་ཁན་ཚང་མ་ལ་ཐར་པ་ཐོབ་ཅེས་སི་ཁོང་རི་ཅུ་ཨལ་ཅིག་ཁོང་སྐུ་རིམ་ཞིག་ཙོགས་ཤིག་ཅོ་ཐིག་འདུག་ཨ་ལེ། འོ་དེའོ་ཅོས་སེ་ཡང་ད་ལོ་མ་མང་པོ་སོང་སེ་མེད་ན་དེ་ཚང་མ་ལ་ཧྲ་འཕངས་སེ་ད་དེ་ཚང་མ་ཙག་འཕངས་སེ་ང་ཏང་དགོས་དོན་མ་ཧྲན་ཏེ་ཡོང་སེ་ནོག་མ་ཚད་པའི་ཨི་གནས་ཆེན་པའི་ཀ་དེ་ནས་ཙམ་ཅིག་འཇིག་རྟེན་གང་མ་ན་ལྟད་མོ་ནང་མཉམ་པོ་ཕེབས་ཁན་མཇལ་མི་མང་པོ་སྐྱོད་ཁན་ཚང་མ་མ་ཌོ་ནེ་ཤན་དེ་ནས་འབུལ་བ་མ་མང་པོ་ཕུལ་ལེ་ནོག། དེ་འབུལ་བ་ཕུལ་ཁན་ཚང་མ་ང་ཏང་ཀ་རོ་ཌུང་ཨིན་ན་ཡོང་ཁན་ནི་པེ་ནེ་དེ་ནས་པེ་མེ་ན་ཐིམ་སེ་ད་རྫས་ན་ཐིམ་སེ་ད་ཤག་མེ་ན་ཐིམ་སེ་ད་ང་ཏང་ཚང་མ་གཟིགས་གཟིགས་པ་ནོག། དེ་རིང་གཟིགས་ན་དེ་ནས་རྡོ་རྗེ་གདན་ལ་ཁེ་ན་ཅང་ཡར་རྒྱས་གོང་འཕེལ་ཅིག་མ་ན་མི་འདུག། ང་ཏང་དེ་ཀ་བདེ་མོ་ཅོས་སེ་ཁེ་ན་མ་ན་ཞབས་ལྷམ་ཕུད་ཅེས་སི་སྣ་ས་མི་འདུག། དེ་ནས་དེ་ཀ་ལྟད་གུས་པ་ཚང་མ་མཇལ་མི་ཚང་མ་ལ་ཁེ་ན་སྐྱེམས་ཆུ་དོན་ཅེས་སི་གྲ་སྒྲིག་ཁོ་རང་མི་འདུག། ཕྱག་སིལ་ཅེས་སི་གྲ་སྒྲིག་མི་འདུག། ཅང་ཁོ་རང་མ་ན་ཡར་རྒྱས་གོང་འཕེལ་ཨིན་ན་མ་ཡོང་ང་ནོག་ཉེ་རང་ལེ། སྐྱོད་པ་ད་ཨི་ཁེ་ན་ང་ཏི་ནང་པའི་ཡོད་དོ་མེད་དོ་གནས་ཆེན་པོ་ག་མཆོད་རྟེན་པོ་ཁེ་ན་མ་ཧཱ་བོདྷ་ག་ཡ་དག་སའི་མཆོད་རྟེན་ཆེན་མོ་ཁེ་ན་གོ་མ་ཁོ་རང་ཆོས་རྒྱལ་མྱ་ངན་མེད་རྒྱལ་པོ་ཨ་ཤོ་ཀས་དེ་ནས་རྩིས་ཀ་མཛད་ཁན་ཨིན་ཀྱག། དེ་ན་ཕར་ལ་ཅང་དེ་ན་མ་ན་མ་ན་ང་ཏང་ཟེར་དགོས་མེད་ད། ཨི་བོ་ནང་པའི་གནས་ཆེན་ཨིན་ཁན་པོ་འཇིག་རྟེན་ལ་མཁྱེན་མཁྱེན་པ་ནོག། དོ་མ་ཚད་པའི་ཨར་ཀི་ཡོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡ་ཨིན་འགྲོ། ཡུ་ནེ་སྐོ་ཨིན་འགྲོ། ཡ་ཨི་བོ་ཁེ་ན་ཧེ་རི་ཊེཇ་ཨ་ཟུག་གོ་སའིཊ་ཁེ་ན་ཌི་ཀི་ལི་ཡར་སོང་ཚར་ཡ་ནོག། ཡ་ང་ཏང་འཛམ་གླིང་སྤྱི་སི་ཐོག་ཨི་ཀ་སྐྱོད་པ་དོ་ཨིན་ནང་ཨི་མེ་ནེཇ་མེནཊ་ཀ་མི་ཊི་ན་ཁོང་ཤེས་བྱ་ཁོང་དབུ་སྐྱོང་པོ་ཁོ་རང་དབུ་འཛིན་པོ་ཁོ་རང་དེ་ནས་ཌི་ཨེམ་ག་ཡ་སྐྱོད་དེ་ཀ་སྣན་མ་དེ་ནས་དབང་ཅན་ཁོང་མེམ་བར་བཞི་སོང་པ་ང་ཏང་ཅང་ཁོ་རང་དེ་ཚགས་པ་ཅོ་ཐབས་མ་འོང་། ད་ཨི་ཡུལ་ལ་ཁེ་ན་ང་ཏང་ནང་པ་སངས་རྒྱས་པ་ནང་མཉམ་པོ་མི་འོས་པ་སོང་སེ་ནོག། ཐུགས་ལ་དགོངས་ཁན་ནང་མ་མང་པོ་ཡོད་དེ་ནོག། ཡ་ན་ཙོགས་ལ་ཁེ་ན་སྔན་མ་ན་ཕར་ལ་ཁེ་ན་ཁོ་མ་ཁོ་རང་ཨང་ག་རི་ཀ་དྷརྨ་པཱ་ལ་སི་རི་ལང་ཀ་ན་སྐྱོད་དེ་ཁོང་ངི་ཁེ་ན་ཨི་བོ་ཁེ་ན་ནང་པ་སངས་རྒྱས་པ་ཐོབ་དགོས་ཟེར་མོལ་ལེ་མ། དེ་ནས་ཁོང་ལས་འགུལ་ཧྲུལ་ལ་མཛད་ཅེས་སི་བརྩོན་འགྲུས་མ་མང་པོ་མཛད་ཀྱག། དེ་སྟིང་ན་དུས་དུས་ལ་ཁེ་ན་མ་ང་ཏང་ནང་པའི་མི་མཛད་ཅན་ས་ན་ཅན་བསམ་པ་ཅན་ཐུགས་བསམ་ཅན་མ་མང་པོ་ལས་འགུལ་ཧྲུལ་ལ་མཛད་ཀྱག་པ་ཨིན་ནང་ལོ་130་སོང་ཡིག་ད་སོང་སེ་ནོག། ཨི་ལས་འགུལ་པོ་ཧྲུལ་ཨིན་ནི་ལེ། ང་ཏང་དེ་རིང་ཚགས་པ་ཨིན་ན་ཁེ་ན་ང་ཏི་འོས་པ་ནང་བཞིན་ཅིག་ང་ཏི་ཐོབ་རི་ཐོབ་ཐང་ནང་བཞིན་ཅིག་ཨི་ནང་པ་སངས་རྒྱས་པ་ཚང་མའི་ཞུ་བ་བི་ཧར་སར་ཀར་ལ་ཕུལ་ཁན་ནང་གཞུང་རྒྱ་གར་གཞུང་ལ་ཕུལ་ཁན་ནི་ཁ་འབྲུག་སྒྲ་ཞིག་རྒྱ་ལེགས་དེ་རིང་ཚགས་པ་མ་ཡོང་ང་ནོག། ཨིན་ནང་དེ་རིང་སང་སྔར་ལ་ཙམ་ཅིག་ཨི་ཀ་ལས་འགུལ་ཧྲུལ། དེ་ལས་འགུལ་ཧྲུལ་ཁན་ལས་འགུལ་བརྟན་པོ་མེད་ཀྱག། ཅི་ཡ་བརྟན་པོ་མེད་ཀྱག་ཟེར་ན་རེས་ན་ཁེ་ན་ང་ཏང་ཧི་མ་ལ་ཡན་བུ་དིསྚ་སི་གྲྭ་པ་རེ་སྐུ་ཞབས་རེ་རིན་པོ་ཆེ་རེ་དེ་ཟུག་རེ་ཁེ་ན་ཨི་ལས་འགུལ་པོ་ཧྲུལ་ལ་མཛད་ཀྱག། མ་བརྟན་ཀྱག། ཞག་མ་གསུམ་རེ་བཞི་རེ་བདུན་ཞག་རེ་སྟིང་ན་ཤོལ་ལེ་སོང་ཀྱག། ཡང་ན་ཐོག་ལ་སི་རི་ལང་ཀ་ན་ཕི་ལོག་ན་སྐྱོད་ཁན་ནི་བླ་མ་མང་པོ་ཡང་ང་ཏང་དད་གུས་པ་ནང་པའི་དེ་ནས་ཆེ་བ་ལར་རྒྱའི་ཕི་ཡ་སངས་རྒྱས་ཀྱི་བསྟན་པའི་ཕི་ཡ་ཁེ་ན་དད་ཡོད་ཁན་མ་མང་པོ་ལས་འགུལ་ཧྲུལ་ལ་མཛད་ཀྱག། དེ་འུ་ནང་མ་ཡིན་ཀྱག། དེ་ན་ཐོག་ལ་མ་ཧཱ་རཱཤ་ཊ་ན་ཁེ་ན་ང་ཏང་ནེའོ་བུ་དིསྚ་ཟེར་རེ་དག་ས་ཌོག་ཊར་ཨམ་བེད་ཀར་ཨིཊ་གུ་རུབ་ཟེར་ཁན་ཅིག་རྒྱ་གར་ཨིན་ན་ཁེ་ན་དེ་ནས་སྔ་ནས་རིགས་ངན་ཨིན་ཟེར་ཁན་ཚང་མ་ཁེ་ན་ནང་པ་སངས་རྒྱས་པ་ལོག་སེ་རྒྱ་གར་ཨིན་ན་མ་མི་གྲངས་མང་པོ་ཡོད་ཀྱག། དེ་ནང་མང་ཆེ་ཤེས་ཆ་ཁེ་ན་ང་ཏང་མ་ཧཱ་རཱཤ་ཊའི་ནང་། དེ་ནས་མ་ཧཱ་རཱཤ་ཊ་པ་ནང་པ་ངོ་ཡོང་སེ་ཡང་ལས་འགུལ་ཧྲུལ་ལ་མཛད་ཀྱག། ཡང་རེས་ན་ཞག་མ་གསུམ་རེས་ན་ཧབ་ཏ་གཅིག་རེས་ན་ཞག་མ་15་རེས་ན་ཟླ་གཅིག་ན་ཡང་ཤོལ་ལེ་སོང་ཀྱག། ཡ་རྒྱ་ནག་ཚོ་ལ་གཞུང་གཞུང་ང་ཁེ་ན་ལས་འགུལ་མ་མང་པོའི་ནང་ཁེ་ན་ང་ཏང་ནང་པའི་ཚོགས་འདུ་སི་དབུ་བཞག་སེ་ཨིན་འགྲོ། དགོན་པའི་ཚོགས་འདུ་སི་དབུ་བཞག་སེ་ཨིན་འགྲོ། ཡ་ལ་དྭགས་པའང་ངུ་ནི་ཚང་མ་མང་པོ་སྔན་ལ་ལས་འགུལ་མང་པོའི་ནང་ ཐུ་ས་ཛད་ཀྱག། ཨིན་ནའང་གོ་ཆོད་པེག་མ་ན་མ་སོང་ཀྱག། ཨི་ལས་འགུལ་ཁང་ལ་འགྲུལ་ཁན་ཚང་མ་ཁེ་ན་མགྱོགས་པ་ཤོལ་སོང་། ཏེ་ནེ་ཏེ་ཁྱི་ཡ་ཚིག་པ་ཧྲག་ཁན་ཅིག་ཙོགས་ཤིག་མེ་ནེ་གོ་ཆོད་པའི་ལས་འགུལ་ཅིག་མ་ན་དེ་རིང་ཚག་པ་ཅོ་བ་མེན། ཏེ་ན་བཞག་སེ་ཁེ་ན་ཏེ་ང་ཏང་ང་ཏི་ཀ་ཁེ་ན་ཨི་བོད་ག་ཡ་མ་རི་བྲ་མན་ཚང་མའི་མགོ་སྐོར་པོ་མགོ་གནོན་པོ་ཁེ་ན་དེ་རིང་ཚག་པ་ཁེ་ན་ལུས་སེ་ནོག་ཉེ་རང་ལེ། སྐྱོད་པ་ད་འདི་ལན་ཁེ་ན་12 February2025 ལ་ཁེ་ན་ཏེ་ནེ་ང་ཏང་དར་ཇི་ལིང་པ་བཞུགས་སེ་ནོག། ཌོག་ཊར་ཨ་ཀཱཤ་བླ་མ་བཞུགས་ཁན་བོ་ཁོང་ཁེ་ན་ང་སང་ལ་ཌོག་ཊར་ཨ་ཀཱཤ་བླ་མ་སུ་བཞུགས་སེ་ནོག་ཟེར་ཁན་བི་ཀང་ང་སང་ཐུང་ཅིག་ཅོས་སེ་ཨི་ཡུ་ཊུབ་བི་ཀ་ཕུལ་ཡོད། ཡང་དུས་སྐབས་ཐོབ་ན་ཏེ་བོ་ནང་ཡོད་ཅ་ན་གཟིགས་ས་མཛད། ཌོག་ཊར་ཨ་ཀཱཤ་བླ་མ་ཁེ་ན་State Bank of India Regional Director བཞུགས་སེ་ཨིན་ཀྱག། མ་གོ་ས་མཐོན་པོ་ནོག། ཨིན་ནའང་ཁོང་ཁེ་ན་ནང་པའི་ཕི་ཡ་མ་ཚ་ན་ཅན་ཅིག་ནང་ཨེ་ནེ་ནང་པ་སངས་རྒྱས་པའི་དོན་དག་ག་ཁེ་ན་མ་ཕྱག་ལས་གང་ཤ་མཛད་ཁན་ཅིག་ཐུགས་བསམ་ཡོད་ཁན་ཅིག་ཡོད་དེ་ནོག། ཁོང་ཁེ་ན་ཏེ་ཨི་རི་ཇ་ནལ་ཌི་རེག་ཊར་རི་པོ་སི་ཕངས་སེ་ཏེ་ནེ་ཁོང་རི་ནང་ཁང་པ་ཕངས་སེ་ཏེ་ནེ་ཁོང་ཅའི་བ་གན་ནང་ཏེ་ཟུག་མང་པོ་ཡོད་ཀྱག། ཏེ་ཚང་མ་ཕངས་སེ་ཏེ་ནེ་བདེན་པའི་ཨེ་ནེ་ཌོག་ཊར་ཨ་ཀཱཤ་བླ་མ་All India Buddhist Forum ནི་ཁེ་ན་ཇེ་ནེ་རལ་སེ་ཀེ་རེ་ཊ་རི་བཞུགས་སེ་ནོག་ཁོང་། ཁོང་ཏེ་རེ་ཨི་ལས་འགུལ་པོ་ཆ་ག་ལེ་ནེ་12 February 2025 ལ་ཁེ་ན་ཁོང་བོད་ག་ཡ་ང་ཏང་རྡོ་རྗེ་གདན་ལ་ཏེ་ནེ་ཟ་བཅད་ངོ་རྒོལ་ལ་བཞུགས་ཀྱག་གོ་མ་གོ་མ། ཁོང་ནང་མཉམ་པོ་ཁེ་ན་ང་ཏང་རྒྱ་གར་རི་ཡོད་ཁན་ནི་ཏེ་ནེ་མ་ནང་པའི་ཆོས་ཚོགས་མ་མང་པོ་ཏེ་ནེ་ཁོང་ང་རྒྱབ་སྐྱོར་ལ་སྐྱོད་ཁན་ནོག། སྐྱོད་པ་ད་ཨི་ལས་འགུལ་པོ་12 February 2025 ན་ཕར་ལ་འགྲུལ་ལིན་ཡོད་ཀྱག་ཡོད་དེ་ནོག། གོ་མ་གོ་མ་ཟ་བཅད་ངོ་རྒོལ་ལ་བཞུགས་ཏེ་སྟིང་ནེ་ཁོང་རྡོ་རྗེ་གདན་ནི་ང་ཏང་མཆོད་རྟེན་ཆེན་མོའི་མདུན་ལ་བཞུགས་མ་བཞུགས་པ་ཟུམ་སེ་ཁེ་སུ་པུ་ལིས་སི་བཀག་སུ་ཁེ་ན་ཧོས་པི་ཊལ་ལ་དབང་བཏང་སེ་ཨེཌ་མིཊ་ཅོས་ཏེ་བས་པ། ཏེ་ནེ་ཁོང་ཏེ་ཀ་ན་སྐྱོད་དེ་ང་ཏང་ཐུར་རི་ཡ་དག་ས་ང་ཏང་རྡོ་རྗེ་གདན་ཁོ་རང་སང་ཀི་ལོ་མི་ཊར་གཅིག་ཐུར་རི་ཡ། ཏེ་ནེ་ཁོང་ཡང་ཏེ་ཀ་གོ་མ་ན་ཏེ་ནེ་ང་ཏང་ཨི་ཨན་དོ་ལན་མཛད་དེ་ཏེ་ཀ་ཁེ་ན་དྷར་ན་བཞུགས་སེ་ཁེ་ན་མ་དགེ་སློང་ནང་དགེ་འདུན་ནང་རྒྱ་གར་གང་མའི་ནང་པ་སངས་རྒྱས་པ་ཚང་མ་ཚོགས་སེ་འདུས་སེ་ཏེ་ནང་པའི་ཆེ་བ་ལྷ་རྒྱལ་ཕི་ཨི་ལས་འགུལ་པོ་བརྟན་པོ་ཅོས་སེ་ཤིག་ཨ་ཀཱཤ་བླ་མ་ཁེ་ན་རྒྱབ་སྐྱོར་ཅོས་སེ་ཤུགས་ངར་ནང་མཉམ་པོ་ཁེ་ན་ཨི་ལས་འགུལ་པོ་འགྲུལ་ལིན། ད་དེ་རིང་འདི་ཙམ་དུས་མང་པོ་ད་ཞག་ལག་པ་ཞག་300ཐལ་ཅིག་ཙོགས་ཤིག་སོང་སེ་ན་ཙམ་སོང་སོང་འདི་ཟུག་ཤིག་སྐྱོད་དེ་ནོག་ལེ། སྐྱོད་པ་མཉམ་པོ་མཉམ་པོ་ཁེ་ན་ཏེ་ནེ་ཨ་ཀཱཤ་བླ་མའི་སྐུ་མདུན་ནི་ཏེ་ནེ་ཞུ་བ་ཕུལ་ཁན་ནང་བཞིན། ཏེ་ནེ་ང་ཏང་རྒྱ་གར་རི་མ་ན་སི་ཊེཊ་མ་ལག་པ་ཚང་མའི་ནང་ཏེ་ནེ་ལས་འགུལ་མ་སྣ་ཚོགས་ཤིག་འགྲུལ་ལེ་ནོག། སི་ཊེཊ་ཚང་མའི་ནང་ཁེ་ན་ནང་པ་ཚང་མ་ཁེ་ན་སྣ་སོ་སོ་ཇ་ག་སོ་སོ་དུས་ཡུན་རིང་ན་ཕར་ལ་ཁེ་ན་དྷར་ན་བཞུགས་ཁན་ཡོད་དེ་ནོག། པྲོ་ཊེསཊ་མཛད་ཁན་ཡོད་དེ་ནོག། ཏེ་ན་ཁེ་ན་ཏེ་ནེ་དྷ་མ་དྷ་ཝ་ཟེར་རིན་ནི་ཁེ་ན་ཡ་ཏྲ་མང་པོ་མཛད་ཀྱག། ཡ་ཏེ་ན་ཙོགས་ད་མ་ཤལ་ཡ་ཏྲ་ཏེ་ནེ་ང་ཏང་འོད་ཁུ་རེ་ཁེ་ན་ང་ཏང་ཁེ་ན་ཡ་ཏྲ་མཛད་ཅེས་གོམ་འགྲུལ་མཛད་ཅེས་མ་ཤལ་ན་མཉམ་པོ་གོམ་འགྲུལ་མཛད་ཅེས་སི་ལས་འགུལ་ཞིག་ཨང་ཁོང་འགོ་འཛུགས་ཅོས་སེ་རྒྱ་གར་རི་སི་ཊེཊ་ཚང་མའི་ནང་ཁེ་ན་མ་ཤལ་ཡ་ཏྲ་ཁེ་ན་འགྲུལ་ལེ་ནོག། སྐྱོད་པ་ད་ཐོ་རེ་ཏ་རིག་གི་26 October ལ་ཏེ་མ་ཤལ་ཡ་ཏྲ་རྣམས་ཁན་ཚང་མ་ཏེ་ནེ་སི་ཊེཊ་ཚང་མ་ན་རྒྱ་གར་རི་ཁག་མང་པོ་ན་སྣ་ཚོགས་ན་ཁེ་ན་སྐྱོད་དེ་ལྡི་ལི་ཡ་འཛོམས་སེ་ཏེ་ནེ་ལྡི་ལི་ཡ་ཁེ་ན་མ་ཤལ་ཡ་ཏྲ་ཁེ་ན་ང་ཏང་མཛད་ཅ་ནོག། ཅི་ཕི་ཡ་མ་ཤལ་ཡ་ཏྲ་མཛད་ཅ་ནོག་ཞུ་ན་ང་ཏང་ནང་པའི་ཡོད་དོ་མེད་དོ་གནས་ཆེན་མཆོག་ཏུ་གྱུར་བ་སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པའི་སངས་རྒྱས་པའི་གནས་ཆེན་བོདྷ་ག་ཡ་མ་ཧཱ་བོ་དྷི་མ་ཧཱ་བི་ཧ་ར་ག་ལ་ཁེ་ན་རྒྱ་གར་རྡོ་རྗེ་གདན་ང་ཏང་མཆོད་རྟེན་ཆེན་མོ་ཞུ་བ་ནོག། ཏེ་ཀ་ན་ཏེ་ཁེ་ན་མེ་ནེཇ་མེནཊ་ཀ་མི་ཊི་ཏེ་འཛིན་སྐྱོང་ཅོ་ཁན་ཏེ་ཚོགས་པ་ཞིག་སེ་1949 BT Act མེད་ཁན་ཅོས་སེ་ཏེ་ནེ་ང་ཏང་བོདྷ་ག་ཡའི་མཆོད་རྟེན་ཆེན་མོ་ནང་ཏེ་ཀེམ་པས་ནང་ཏེ་ཚང་མ་ཁེ་ན་ཏེ་ནེ་སུ་ཡང་ཅང་ཕྲན་ཐོགས་མེད་ཁན་ཧྲིལ་བུ་བ་ཁེ་ན་ནང་པ་སངས་རྒྱས་པ་ལྟ་དགོས་ཟིན་ཟེར་རེ་ཨི་ཁེ་ན་འདོད་དོན་ནང་བཞིན་ཨི་འདོད་དོན་པོ་ཁུར་རེ་ཁེ་ན་ཐོ་ལ་མ་ཤལ་ཡ་ཏྲ་26 October 2025 བ་ལྡི་ལི་ཡ་ཁེ་ན་ཚོགས་ཤ་ཟེར་ནོག་ཡ། སྐྱོད་པ་མ་ཚོགས་པ་ཆེན་མོ་སྐྱོད་ཅ་ནོག། རྒྱ་གར་རི་ཕྱོགས་གང་མ་ན་སྐྱོད་ཅ་ནོག། ང་ད་རེས་ཁན་ལ་ཞུས་ཁན་ནང་བཞིན། ཏེ་ནེ་མ་ཤལ་ཡ་ཏྲ་ཁེ་ན་ང་ཏི་ལ་དྭགས་ལའང་ང་ཏང་5th October ལ་ཁེ་ན་ཨ་ཀཱཤ་བླ་མ་སྐུ་མདུན་སྐྱོད་དེ་ལ་དྭགས་ལའང་མ་ཤལ་ཡ་ཏྲ་ མཛད་ཅེས་སི་ཁེ་ན་དམིགས་རིམ་ཡོད་པིན། འདི་ན་ནང་པའི་ཚོགས་འདུ་ནང་དེ་ནས་དགོན་པའི་ཚོགས་འདུ་གཉིས་ཀ་ཁེ་ན་ཁོང་ཡི་ཨོར་ག་ནའིཛ་མཛད་ཅེས་སི་ཁེ་ན་ཆ་དོན་ནང་ཁེ་ན་ཐུགས་བསམ་ཡོད་པིན་པ། ཡིན་ན་ང་ཏང་ཨི་24 སེབ་ཊེམ་བར་ལ་མེན་ནོག་ད་ལེ་ང་ཏང་ཨི་གནས་ལུགས་ངན་པ་ལ་དྭགས་ལ་ཤར་བ། དེ་ནས་དེ་ཀ་ན་ཁེ་ན་རྙོག་དྲ་བིང་སྐྱོད་པ་ས་ན་ཨི་མ་ཤལ་ཡ་ཏྲ་5th ཨོག་ཊོ་བར་ལ་ང་ཏང་མ་ཤལ་ཡ་ཏྲ་སྐྱོད་ཅེས་ཡིན་མིན། དེའོ་ཁེ་ན་ང་ཏང་ལ་དྭགས་ལ་སྐྱོད་མ་ཐུབ། དེའོ་སྐལ་བ་མེད་མཁན་སོང་ང་ཏང་ཙ་ཡིག་དེ་ན་ཐེ་གཏོགས་ནང་ང་ཏང་ཟག་ཆ་ཡོངས། ད་ཡིན་ནང་འདི་ལན་ལྡི་ལི་ཡ་མ་ཤལ་ཡ་ཏྲ་ཐོ་ར་ལ་26 ཨོག་ཊོ་བར་ལ་ཁེ་ན་སྐྱོད་ཅ་ནོག། ག་རུ་སྐྱོད་ཅ་ནོག་ཟེར་ན་བུདྡྷ་ཇ་ཡན་ཏི་པཱརཀ་དྭ་ར་ཀ་ཁེ་ན་ཨི་སྔ་ཏོག་ག་རི་10་26 ཨོག་ཊོ་བར་ལ་ཁེ་ན་ཨི་མ་ཤལ་ཡ་ཏྲ་ལྡི་ལི་ཡ་སྐྱོད་ཅ་ནོག། མ་མི་མང་པོ་ཚོགས་ཤ་ནོག་རྒྱ་གར་རི་ཁག་ཚང་མ་ན། སྐྱོད་པ་སང་ན་དེ་ནས་ད་ཨི་ན་ལ་དྭགས་ན་26 ཨོག་ཊོ་བར་ལ་ཨི་མ་ཤལ་ཡ་ཏྲའི་ན་ཐུ་ས་ལ་ཡང་All India Buddhist Forum ཞུ་ནང་ཌོག་ཊར་ཨ་ཀཱཤ་བླ་མ་ཞུ་ནང་ང་ཏང་དགེ་སློང་ནང་དགེ་འདུན་ནང་ག་ཚང་མ་ཁེ་ན་དེ་ཚེ་ཞག་གསུམ་གེ་ག་སང་ཐལ་ལི་འོ་བརྒྱལ་རྣམ་ཚིག་ང་ཏང་ནང་པའི་ཆེ་བ་ལ་རྒྱས་ཕི་ཕྱག་ལས་གང་ཤན་མཛད་ནི་ཡོད་མཁན་ནི་ཨི་བླ་མ་ཚང་མ་དེ་ཀ་ཚོགས་ས་མཛད་ཅ་ནོག། སྐྱོད་པ་ལ་དྭགས་ན་དམིགས་བསལ་ལི་ཁེ་ན་འདི་ན་ཐུ་ས་སྐྱོད་ཞུ་ན་ད་སྐྱོད་མཁན་ཅིག་དཀགས་པོ་ས་མེད་ན་ང་ཡིན་ནང་ང་ཨི་བརྙན་ཐུང་པོ་ཁུ་རེ་ཞུ་བ་ཡོད་ཕུལ་ཡིན། གལ་ཏེ་ཉེ་ཞ་སུ་ཞིག་ལྡི་ལི་ཡ་བཞུགས་སེ་ན་ལ་དྭགས་པ་དེ་ནས་བདེན་པའི་བྱུང་ན་ནམ་སེ་ཡོད་ན་ལ་དྭགས་སི་ཆ་དགོས་ནམ་སེ་ཨི་26 ཨོག་ཊོ་བར་ལ་དེ་ནས་སྔ་ཏོག་ག་རི་10འི་ཀ་བུདྡྷ་ཇ་ཡན་ཏི་པཱརཀ་ག་ཁེ་ན་ཕེབས་སེ་ཨི་མ་ཤལ་ཡ་ཏྲའི་ན་ཐུགས་ཁག་ནམ་སེ་དེ་ནས་ཌོག་ཊར་ཨ་ཀཱཤ་བླ་མ་ནང་All India Buddhist Forum ནང་ཡང་All India Buddhist Organization ཚོགས་པ་ཚང་མའི་རྒྱབ་སྐྱོར་ལ་ང་ཏང་ནང་པ་སངས་རྒྱས་པའི་ཆེ་བ་ལ་རྒྱས་དོན་དག་ག་དེ་ནས་ཉེ་ཞ་ཚང་མ་ཨི་ན་ཐུ་ས་མཛད་དེ་སྤོབས་པ་ཡ་སྐྱེད་མཛད་ཞུ་ཅེས་སི་ང་ཞུས་སེ་ཨི་བརྙན་ཐུང་པོ་བཅོས་སིན་གཅིག། གཉིས་པ་ཁེ་ན་དེ་མེད་ནང་དེ་ནས་ཁེ་ན་ང་ཏང་ལྡི་ལི་གུན་ལ་ད་དེ་རིང་གུན་དེ་ནས་ང་ཏང་ཚོང་པ་ཡིན་འགྲོ་ཡ་ང་ཏང་དེ་ནས་ཡུ་ནི་ཝར་སི་ཊི་ནང་ཀོ་ལེ་ཇེས་ནང་སྐུལ་ནང་མ་མང་པོ་ང་ཏང་ལ་དྭགས་པ་ནོ་ནོ་ནོ་མོ་ཚ་བོ་ཚ་མོ་གུན་ཁེ་ན་ལྡི་ལི་ཡ་སྲིད་འཛིན་བཞུགས་ས་ནོག། དེ་ནས་གལ་ཏེ་ཡུ་ཁེ་ན་གཟའ་ཉི་མ་སྐྱོད་འདུག་པིན། དེ་ཕི་ཉེ་ཞ་ཚང་མ་ཐུགས་དལ་ཆ་ཟེར་ནོག། 26 ཨོག་ཊོ་བར་ང་བསམ་ན་གཟའ་ཉི་མ་སྐྱོད་འདུག། སྐྱོད་པ་ཐུགས་དལ་ཆ་ནོག། དེ་ནས་ཉེ་ཞ་སི་ཊུ་ཌེནཊ་ཡུ་ནི་ཡན་ཙམ་ཞིག་ཡོད་ནང་ལྡི་ལི་ཡ་དེ་ཡུ་ནི་ཡན་ནི་ཁེ་ན་དེ་ནས་ཚོགས་གཞི་གུན་ལ་པེ་རེ་སི་ཌེནཊ་གུན་ལ་ཡང་འགན་ཁུར་གུན་ལ་ངས་ཞུ་བ་ཕུལ་ཡིན། ཡིན་ལ་དྭགས་པ་ནོ་ནོ་ནོ་མོ་གུན་ཚ་བོ་ཚ་མོ་གུན་ལ་དྭགས་པ་སློབ་ཕྲུག་ཙམ་ཞིག་ལྡི་ལི་ཡ་བཞུགས་སེ་ན་ཉེ་ཞ་ཚང་མ་ང་ཏི་ཡོད་ན་ཆ་དགོས་ནམ་སེ་ཨི་ན་དེ་ནས་ཐུགས་ཁག་ནམ་ས་མཛད་མེད་ཁ་མེད། ང་ཏང་ལ་དྭགས་པ་ཚང་མ་མཉམ་པོ་ན་གཅིག་གཅིག་ཡ་བཞུགས་སེ་དེ་ནས་ང་ཏང་ལ་དྭགས་རི་པེ་རེ་ཛེནཊ་བཅོས་སེ་དེ་ནས་ང་ཏང་ཨི་ན་ཐུགས་ཁག་ནམ་ན་དེ་ནས་བདེན་པའི་ཨི་བོ་ཁེ་ན་ཨི་མུ་མེནཊ་བི་ཕི་ཡ་མ་ང་ཏང་ཕྱོགས་ན་ཁེ་ན་ང་ཏང་ཀོན་ཊི་བིའུ་ཤན་ཞུ་ནང་རྒྱབ་སྐྱོར་ཞུ་ནང་ཡུལ་ལ་ཁེ་ན་ཤེད་ཤུགས་ཤུགས་ཅ་ལ་ཁེ་ན་ཁྱད་ཆེན་མེད་སླེབས་བཅུག་ཉན་ཆ་ནོག་ང་ཏང་ཚང་མ་དེ་ཞུ་བ་ཕུལ་ཡིན། ཅི་ཡ་ཞུ་ན་ཨི་ན་ཁེ་ན་ང་ཏང་ཌོག་ཊར་ཨ་ཀཱཤ་བླ་མ་ཁེ་ན་དེ་ནས་ང་ཏང་དར་ཇི་ལིང་ན་སྐྱོད་ང་ཏང་ཐེག་པ་ཆེན་པོའི་ཆོས་ལ་བརྟེན་ན་མཛད་མཁན་ནི་དེ་ནས་ཁོང་བཞུགས་སེ་ནོག། དེ་ནས་ཧི་མ་ལ་ཡན་རི་ལྗོངས་སི་ན་བཞུགས་མཁན་སྐྱོད་པ། དེ་ནས་ཨི་ཨ་ཀཱཤ་བླ་མ་སྐུ་མདུན་ལ་ད་ཚག་པ་ཙམ་ཅིག་ཤེད་ཤུགས་ནང་མཉམ་པོ་པེ་ནེ་ཐོག་ན་ཡིན་འགྲོ་ཡ་ཁེ་ན་ང་ཏང་ཁོང་རྒྱབ་སྐྱོར་པོ་དེ་ནས་རྒྱ་གར་རི་ནང་པ་ཚང་མ་མེ་ནས་ང་ཏང་ཧི་མ་ལ་ཡན་རི་ལྗོངས་སི་ནང་པ་གུན་དེ་ཙམ་ཞིག་རང་མ་ན་ཨི་ལས་འགུལ་པོ་ནང་ལ་ཁེ་ན་མ་ཧྲན་ཏེ་རྒྱབ་སྐྱོར་ཞིག་ཙོགས་ཤིག་སྟན་ན་མཛད་ད་མི་འདུག། དེའོ་ཁེ་ན་ང་མ་ཧ་ལ་སེ་ན་ཅི་ཕི་ཡན་ཅང་ཧ་མ་གོ། ང་ཏང་ལ་དྭགས་ཁོ་རང་ཞུ་ནང་དེ་རིང་ང་ཞག་ཁ་ཅིག་ན་ཕར་ལ་སིག་ནེ་ཅར་ཀེམ་པེན་ལ་དྭགས་པ་ཚང་མ་ཁེ་ན་ཨི་ང་ཅི་རྡོ་རྗེ་གདན་ནི་གནས་ཆེན་མཆོག་ཏུ་གྱུར་བ་ནང་པ་སངས་རྒྱས་པའི་ཡོད་དོ་མེད་དོ་གནས་པོ་ཁེ་ན་ནང་པའི་ལག་ག་སླེབས་དགོས་ཟིན་ཟེར་རེ། དེ་ནས་ཞུ་བ་ཕུལ་ལེ་སིག་ནེ་ཅར་ཀེམ་པེན་ང་ཏང་ཕྱག་རྟགས་བསྡུ་ཅེས་སི་ང་བརྩོན་འགྲུས་བཅོས་པིན། ཨ་ཀཱཤ་བླ་མ་ཞུ་མཁན་ནང་བཞིན། དེ་ཕྱག་རྟགས་ངུ་ནས་ན་ཆ་ཙ་ན་དེ་ནས་མ་ན་མང་པོ་སིལ་མཁན་ན་ཆུང་ཁྱོག་ཐོང་མ་ན་མི་མང་པོ་ཨ་ཡོ་ཅི་ནོག་ལེ་ཅི་སྐོར་ལ་ཡིན་ནོག་ཅི་ནོག་མ་བོ་དྷི་མུཀ་ཏི་ཨན་དོ་ལན་འདི་ཟུག་མོ་ལེ་དེ་རིང་ཞག་སུམ་བརྒྱ་སྐྱོད་དེ་སྟིང་ནང་ང་རྒྱུས་མེད་ང་ཤེས་ས་མེད་ང་ཧ་མ་གོ་མ་ང་མ་ཚོར་ང་མ་མཐོང་ཟེར་མཁན་མ་མང་པོ་འདུག་ཧ་ལེ། དེའོ་བདེན་པའི་སེམས་པ་སྐྱོ་ཅེས་འདུག་ལེ། དེའོ་བདེན་པའི་སེམས་པ་སྐྱོ་ཅེས་འདུག། ཅི་ཡ་ཞུ་ན་ཁེ་ན་ང་ཏང་ནང་པ་ཨིན་ནོག། སངས་རྒྱས་ཤཱཀྱ་ཐུབ་པའི་རྗེས་འཇུག་ཨིན་ནོག། ཨིན་ན་ཙོགས་ལ་ང་ཏང་ནང་རྟགས་མ་བཏང་ང་ཆོས་རྒྱལ་མྱ་ངན་མེད་དི་མཆོད་རྟེན་ནང་ལྷ་ཁང་1084 རྩིག་ག་མཛད་ཀྱག་ཞུ་རུག་རྒྱལ་པོ་ཨ་ཤོ་ཀས། ད་དེ་རིང་དེ་མཆོད་རྟེན་ནང་ལྷ་ཁང་ནང་དེ་ཚང་མ་གར་སོང་གར་མ་སོང་ང་ཏང་འོ་དེ་བོདྷ་ག་ཡ་ང་ཏང་མ་ཧཱ་བོ་དྷི་མ་ཧཱ་བི་ཧ་ར་ཙོགས་རེ་ཡ་སན་ཅི་སྟུ་པ་ཟེར་ཁན་ཙོགས་རེ་དེ་ཟུག་རེ་ཁ་ནས་ཁ་ཅིག་མེ་ནི་ང་ཏང་མཐོང་ཆ་ཚོར་ཆ་སང་མེད་ཀྱག་ངེ་ན་མ་མང་ཚ་ཅིག་ད་ཨབ་གྷ་ནི་སི་ཐན་ནང་པ་ཀི་སི་ཐན་ནང་དེ་ཚང་མེ་ནང་དེ་ནས་ཙང་སྔན་ལ་ང་ཏང་ཕི་ལོག་པ་མུ་སུལ་མཱན་ཨིན་ཝེ་ཌར་ཚང་མ་ཌིས་ཊྲོའི་ཅོས་སེ་ཤིག་སེ་མེད་ཁན་ཅོས་སེ་ནོག། རྒྱ་གར་ཁོ་རི་ནང་ཁེ་ན་མ་མང་པོ་མེད་ཁན་སོང་སེ་ནོག། དེ་ཅི་ཕི་ཡ་སོང་ཀྱག་ཞུ་ན་ང་བསམ་ན་ག་ཟུག་ང་ཏང་དང་དེ་རིང་ང་ཏང་དཔེར་ན་ང་ཏང་ལ་དྭགས་པ་ཨིན་ན་ཨི་ཙོགས་སེ་ལས་འགུལ་ཁག་ཅན་ག་ཁེ་ན་ནང་པ་སངས་རྒྱས་པའི་བདེན་པའི་སངས་རྒྱས་ཀྱི་བསྟན་པའི་ཁེ་ན་དོན། ནང་པ་སངས་རྒྱས་པའི་ཆེ་བ་ལ་རྒྱའི་དོན་དག་ང་ཏི་ཡོད་དོ་མེད་དོ་བོདྷ་ག་ཡ་མ་ཧཱ་བོ་དྷི་མ་ཧཱ་བི་ཧ་ར་ཙོགས་སི་གནས་ཆེན་ཁག་ཅན་གུན་ནི་ཀ་ང་ཏང་མགོ་གནོན་ཡོང་ནང་། དེ་ནས་དེ་བོ་ལ་རྒྱབ་སྐྱོར་མེད་ཁན་དེ་བོ་ལ་ཚ་ན་མེད་ཁན་དེ་བོ་ལ་ནང་རྟགས་མེད་ཁན་ཨིན་ན་ཙོགས་སི་གནས་ལུགས་ཤིག་ང་བསམ་ན་དེ་ཙ་ནང་ལུས་སེ་ཨིན་འགྲོ། ག་བཞག་སེ་ཁེ་ན་སངས་རྒྱས་ཀྱི་བསྟན་པ་ག་ཡུལ་བི་ན་རྒྱ་གར་ན་དར། དེ་ན་ཡུལ་བི་ན་མེད་ཁན་སོང་སེ་དེ་རིང་ང་ཏང་རྒྱལ་རྒྱབ་ན་ཅི་གང་མེད་ཁན། 0.76%། རྒྱལ་རྒྱབ་ན་0.76% མེ་ནི་ལ་དྭགས་སི་རྒྱ་གར་ཨིན་ན་ཁེ་ན་དེ་རིང་ནང་པ་ང་ཏང་མ་ལུས་ས་ཨིན་ནོག་ཨ་ལེ། སྐྱོད་པ་ས་ན་ཨི་ཡོ་མ་ན་ཧ་མི་གོ་ཅས་འདུག་ལེ། ཨི་ཙམ་དོན་རྩ་ཆེན་མོ་ཨི་ཙམ་ལས་འགུལ་ཆེན་མོ་ཨི་ཙམ་ཁག་ཅན་ང་ཏང་ནང་པའི་ཕི་ཡ། ང་ཏང་ཚང་མ་དད་པ་ནང་མོས་པ་ནང་མ་ཧྲན་ཏེ་ནོག་ལ་དྭགས་པ་ནང་པ་སངས་རྒྱས་ཀྱི་ཆོས་ལ་དད་པ་ཅན་མོས་པ་ཅན་དད་གུས་ཅན་མ་ཆོས་མཛད་ཁན་སེམས་པ་ལག་མོ་རྒྱ་ལ་མི་ཨིན་ནོག་པ། ཨིན་ནང་ཨི་ཙོགས་སི་ལས་འགུལ་ཆེན་མོ་ངུ་ཨི་ཙོགས་སི་དོན་རྩ་ཆེན་མོ་ངུ་ལ་ནང་རྟགས་མ་སལ་ན། དེ་ནས་བོདྷ་ག་ཡ་ཙོགས་སི་ང་ཏང་གནས་ཆེན་ཆེན་མོ་ངུ་ང་ཏི་ལ་མ་ལུས་ས་ཤོལ་ཆ་ན་དེ་ནས་ནང་པ་སངས་རྒྱས་པ་བསྟན་པའོ་གང་བོ་ཤེས་སླེབས་ཆ་ནོག་ད་ལེ། སྐྱོད་པ་སང་ན་ང་ཏང་ཕྱག་ཕུལ་ལ་མཛད་མཆོད་མེ་ཕུལ་ལ་མཛད་ཆོས་ཞུ་བ་མཛད་སློབ་སྦྱོང་མཛད། ཅི་མཛད་ནང་མཛད་དེ་བོ་མ་ཁག་ཅན་ཨིན་ནོག། མཉམ་པོ་མཉམ་པོ་ཁེ་ན་ང་ཏི་ནང་པའི་ཡོད་དོ་མེད་ནོ་གནས་ཆེན་རྡོ་རྗེ་གདན་ལ་ཁེ་ན་དེ་ནས་དེ་ཀ་མགོ་གནོན་ཡོང་ན་མགོ་སྐོར་ཡོང་ན་ང་ཏི་ཀ་ཁེ་ན་དེ་ཀ་མི་འོས་པ་ཆ་ན་དེ་ནས་དེ་ཕྱོགས་ལ་ཁེ་ན་སྣང་བ་གསལ་དགོས་ཤ་ནང་ནང་རྟགས་མཛད་དགོས་ཤ་ནང་རང་རང་སོ་སོའི་སེམས་ལ་ཁེ་ན་ཚ་ན་སྐྱེ་དགོས་ཤ་པོ་ཁེ་ན་ང་བསམ་ན་མ་ཁག་ཅན་ཨིན་ནོག་བསམ་མ་རག། ང་ཨི་ལས་འགུལ་པོ་ནང་འབྲེལ་ལེ་དུས་མང་པོ་སོང་སེ་ང་རྡོ་རྗེ་གདན་ལ་སོང་སེ་ང་ཞག་མ་15 20 རེ་དེ་ཨན་དོ་ལན་ནི་ཁག་ནས་སྤིན་དྷར་ན་འདུག་སྤིན་ཡ་དེ་ཀ་ཚོགས་སེ་ཡོད་ཀ་ནི་ཁེ་ན་དགེ་སློང་ནང་དགེ་འདུན་ནང་དགེ་སློང་མ་ནང་དེ་ཚང་མ་ལ་ཁེ་ན་འཚོ་བ་དོན་ཏང་རེ་ཡང་ཕུལ་ལེ་ཞབས་ཕྱི་རེ་ཞུས་སེ་ང་རང་ཉན་ཁན་ཅོས་སྤིན་ལ་དྭགས་སི་ཐོག་པི་ན། དེ་ནས་ང་ཅག་མི་མགོ་ལྔ་དྲུག་ཅིག་བདུན་བརྒྱད་ཅིག་གི་ཙ་ཞིག་ཙ་པིག་ཁོང་ཞབས་ཕྱི་ཞུ་ཅ་མེ་ནི་ཁོ་ཅང་ཞུ་གོའང་ཆོད་ཅ་སང་མེ་ནོག། ད་ཅང་ཡང་ན་ནི་ད་ང་ཏང་མི་རེ་པ་གཉིས་པ་ཞི་ཅོན་ཨིན་ནང་རང་ཉན་ཐུབ་པོ་ཁེ་ན་ང་ཞབས་ཕྱི་ཞུ་ཡོང་སེ་ད་རུང་ཡོང་ཅ་ཤ་ལེན་དུས་སི་ན་ཨི་ལས་འགུལ་པོ་ནང་འབྲེལ་ལེ་ཁོང་ཉན་ན་ང་རང་སྐྱོགས་སྐད་ལྡན་ཁན་ནི་ཞབས་ཕྱི་ཞུན་བསམ་སེ་ཨིན། ཨིན་ནང་ལ་དྭགས་ན་བདེན་པའི་དེ་ནས་ཨི་ལ་རྒྱབ་སྐྱོར་མ་རྒྱ་ལེགས་མི་འདུག། དེ་མེད་ཅས་པི་ཀ་ན་དེ་ནས་ཨི་རྒྱ་གར་པ་ནང་པ་ཚང་མ་དེ་ན་ཟེར་ནོག་ཡིན་ན་དེ་ཨ་ཀཱཤ་བླ་མ་ઠིག་ཧེ། नेता अच्छा है, लीडरशिप अच्छा है उनका, लेकिन इनको सपोर्ट करने वाले हम प्लेन्स के लोग ही हैं। ये क्या नेतागिरी करेगा? ये तो हिमालयन बुद्धिस्ट, ट्रेडिशनल बुद्धिस्ट ཞུ་རུག་པ་ད་ཁོང་ང་ཏང་མ་ཧཱ་ཡ་ན་པ་वो तो ट्रेडिशनल बुद्धिस्ट है। इसके पीछे अपना कोई आदमी नहीं है हिमालयन रीजन से। དེ་ཕི་ཁོང་གི་ནེ་ཏྲིཏ་ཞུ་ནང་ཁོང་གི་ལི་ཌར་ཤིབ་ནང་དེ་ནི་ཁོང་དེ་དབུ་འཛིན་མཛད་ཅས་དེ་འཛིན་འགོ་སྐྱོང་མཛད་ཅས་པི་ནང་དེ་ང་ཏང་ཚང་མའི་རྒྱབ་ན་ང་ཏང་རྒྱབ་སྐྱོར་མེད་ན་དེ་ནི་ཁོང་ཙ་ཞིག་ཕམ་པོ་ཙོགས་སྐྱོད་དེ་ཨིན་ཐིག་འདུག་ཨ་ལེ། ད་ཨིན་ནང་ཨ་ཀཱཤ་བླ་མ་སྐུ་མདུན་ནི་ན་ཁྱུད་ཡོད་དེ་ནོག། བདེན་པའི་ཚ་ན་ཡོད་དེ་ནོག། ཐུ་ཁྱུད་ཡོད་དེ་ནོག། ཀོ་མིཊ་མེནཊ་ཡོད་དེ་ནོག། ཁོང་ག་ཟུག་ཨང་དེ་ནི་ང་ཏང་ཧི་མ་ལ་ཡན་རི་ལྗོངས་སི་ནང་པ་ནང་དེ་ནི་རྒྱ་གར་རི་ཡང་ཁག་ཚང་མའི་ནང་པ་ཚང་མ་གཅིག་སྒྲིལ་བཅོས་སེ་ཁོང་མཉམ་པོ་བོ་རེ་ཁྲིད་དེ་དེ་ནི་དེ་རིང་ཞག་མ་300ང་ཏང་ཨི་ཨ་ཟུག་པོ་ལ་ལས་འགུལ་པོ་ལ་སོང་སེ་ནོག། སྐྱོད་པ་སང་ན་དེ་ཞུ་བ་ང་ངེ་ཞང་ཚང་མ་ཕུལ་ཆ་ཟིན། གཅིག་ གཉིས་པ་ཨི་བོ་མ་ཁག་ཅན་ཨིན་ནོག། ཉེ་ཞ་ཚང་མ་མཁྱེན་མཁྱེན་པ་ཡོད་འགྲོ། དེ་ནི་ང་ཏང་སུ་པྲིམ་ཀོར་ཊི་ནང་ཁེ་ན་ང་ཏང་དེ་ཚང་ན་སྤྱི་ལོ་2012སི་ནང་བན་ཏེ་སུ་རེ་ས་སའི་ཞུ་ཁན་ནི་དགེ་སློང་ཞིག་ཁེ་ན་ང་ཏང་ཞུ་ཡིག་ཕུལ་ཡོད་ནོག་ཧ་ལེ། ང་ཏང་རྒྱ་གར་རི་ཁྲིམས་བཟོ་ཆེན་མོའི་ནང་སུ་པྲིམ་ཀོར་ཊི་ནང་། དེ་བོ་ལ་ཁེ་ན་དེ་ཡག་སྔན་ལ་ཁེ་ན་ལན་ཕོག་གཅིག་གཉིས་ཤིག་ཌེཊ་བཏང་སེ་དེ་བོ་པོསཊ་པོན་རེ་སོང་སེ། དེ་ནས་ཨི་ལས་འགུལ་བོའི་ནང་ང་ཏང་ཁེ་ན་འབྲུག་སྒྲ་ཞིག་མ་ཡོང་ས་མ་ཡོང་ང་ནོག། ད་ཐོ་རེ་29་ཨོག་ཊོ་བར་ལ་འདི་ན་ཟེ་29་ཨོག་ཊོ་བར་ལ་དེ་ནས་སུ་པྲིམ་ཀོར་ཊི་ནང་ཁེ་ན་ཧི་ཡ་རིང་སྐྱོད་ཅ་ནོག་ཉེ་རང་ལེ། དེ་ནང་ཁེ་ན་ང་ཏང་རེ་བ་དེ་བོ་ཡིན་ནོག་གི་ང་ཏང་ཁེ་ན་སུ་པྲིམ་ཀོར་ཊི་ཕྱོགས་ན་ཁེ་ན་ནང་པ་སངས་རྒྱས་པ་ངོ་ན་མཉམ་པོ་ང་ཏང་ཤགས་ཡོང་ཡིན་ཡིན་ན་ང་ཏི་འདོད་དོན་འགྲུབ་ཡིན། ང་ཏི་འོས་པ་ནང་བཞིན་ནི་ཐོབ་རི་ཐོབ་ཐང་ཁེ་ན་སུ་པྲིམ་ཀོར་ཊི་མ་ཧཱ་བོ་དྷི་མ་ཧཱ་བི་ཧ་ར་ཐོག་ག་ང་ཏང་རྡོ་རྗེ་གདན་ནི་མཆོད་རྟེན་ཆེན་པོའི་ཐོག་ག་ཁེ་ན་ང་ཏང་ཐོབ་ཅེས་སི་རེ་བ་ཡིན་ནོག། ཨི་སིག་ནེ་ཅར་ཀེམ་པེན་ནང་ཐོ་ར་ལ་འདི་མ་ཤལ་ཡ་ཏྲ་ནང་དག་ས་ཚང་མ་ཙམ་ཅིག་ཨ་ཀཱཤ་བླ་མའི་ང་ཏང་དབུ་ཁྲིད་མཛད་དེ་ང་ཏང་ཅོས། ད་ཐོ་ར་26་ཨོག་ཊོ་བར་རི་དེ་བོ་ཁེ་ན་ཀལ་མི་ནེ་ཊིང་ཟེར་ཁན་ནི་ཙོགས་ཤིག་ད་ང་ཏང་ད་29་26་ལ་ཁེ་ན་ང་ཏང་ཨི་མ་ཤལ་ཡ་ཏྲ་ཅོ་ཅེས་ཅི་ཡ་ཟེར་ན་29་ཏ་རིག་ག་ཁེ་ན་སུ་པྲིམ་ཀོར་ཊི་ནང་དེ་ནི་ཧི་ཡ་རིང་ཡིན་ནོག། ཨི་ཀ་ན་ང་ཏང་ཙམ་ཅིག་ཨི་ང་ཏི་ལས་འགུལ་བི་ཕི་ཡ་ནང་པ་སངས་རྒྱས་པའི་ཨི་ལས་འགུལ་བི་ཕི་ཡ་ཁེ་ན་26་ཏ་རིག་ག་ཤེད་ན་ཤུགས་སལ་ཡིན། དེ་ན་ཚེག་དེ་ནི་ཏ་རིག་29་བ་29་ཨོག་ཊོ་བར་ལ་དེ་ནི་ང་ཏི་ཕེ་བ་རི་ན་འབྲུག་སྒྲ་ཡོང་ཅེས་ནང་དེ་ནི་ཇཇ་ཡིན་འགྲོ་ཡ་ཝ་ཀིལ་ཡིན་འགྲོ་ཡིན་ན་སུ་སུ་པྲིམ་ཀོར་ཊི་ན་ཨི་ང་ཏི་པི་ཊི་ཤན་བོ་ལ་སྣང་བ་སལ་ཁན་ཚང་མའི་ཐུགས་བསམ་སི་ཀ་འགྱུར་བ་ཡོང་ཅེས་ནང་དེ་ནི་བདེན་པའི་ང་འདི་ནང་པ་ངོ་ནི་ཁེ་ན་འདོད་དོན་བོ་དེ་ནི་རྩ་ཁྲིམས་ནང་བཞིན་ཡིན་ནོག། དེ་ནི་ཁོང་འོས་པ་ནང་བཞིན་ཡིན་ནོག། འོས་རི་འོས་བབ་ཡིན་ནོག། རྒྱ་གར་ཁེ་ན་ཌེ་མོ་ཀྲེ་ཊིག་སེ་ཀུ་ལར་རི་པབ་ལིག་ཡིན་ནོག། གང་ན་ཁེ་ན་རང་རང་སོ་སོ་བ་ཁེ་ན་རང་རང་སོ་སོའི་གནས་རང་རང་སོ་སོའི་ཆོས་དེ་བོ་ལ་ཉེ་ར་ཅོ་ཅེས་དེ་བོ་ལ་ཁེ་ན་དེ་ནི་པྲེག་ཊིས་མཛད་ཅེས་སི་ཁེ་ན་ང་ཏང་དབང་ཆ་ང་ཏང་རྒྱ་གར་རི་བཅའ་ཡིག་ཡིན་ན་ཀོན་སི་ཊི་ཊུ་ཤན་ཡང་ཡོད་དེ་ནོག་ཨ་ལེ། སྐྱོད་པ་དེ་29་ནི་དེ་ནི་ཧི་ཡ་རིང་བི་ཀ་ཁེ་ན་ང་ཏང་ཨི་ཐོ་ར་ལ་26་ཏ་རིག་ག་ཙམ་ཅིག་ནང་པ་ངོ་ཚོགས་སེ་ང་ཏང་འདོད་དོན་མངོན་ཆུ་བ་མཛད་ན་ཀུ་ཅོ་སལ་ན་དེ་རེ་དེ་ཀ་ཁྱད་སླེབས་ཅེས་ཡིན་ནོག་བསམ་སེ་ཨ་ཀཱཤ་བླ་མ་ཡོ་ཞུ་བ་ཕུལ་ལེ་ནོག་ང་ཏང་ཚང་མ་ལ། དེ་ཕི་ཡ་ཡང་ལན་ཅིག་ཡང་སྐྱར་དེ་ནི་ཉེ་ཞ་ཚང་མ་ཞུ་བ་ཕུལ་ཡིན། མཇུག་ན་26་ཏ་རིག་ག་ཕེབས་ཚོགས་ས་མཛད་ཨི་མ་ཤལ་ཡ་ཏྲའི་ནང་མེན་ན། དེ་ནི་ཙམ་ཞིག་ལྡི་ལི་ཡ་བཞུགས་ཁན་ནི་ང་ཏི་གཉེན་གྲོགས་པོ་ཡོད་འགྲོ། ནང་མི་ཡོད་འགྲོ། མཛའ་བོ་ངོ་ཤེས་ཡོད་འགྲོ། དེ་ནི་ང་ཏང་སློབ་ཕྲུག་ཡོད་འགྲོ། ཚོང་པ་ཡོད་འགྲོ། ནད་པ་ཡོད་འགྲོ། ནད་པ་ཞབས་ཕྱི་ཡ་སྐྱོད་ཁན་ཡོད་འགྲོ། མང་ན་སང་མང་ང་ཁེ་ན་དེ་ནི་26་ཏ་རིག་ག་སྔ་ཏོག་གི་10་བ་ཇེ་བུདྡྷ་ཇ་ཡན་ཏི་པ་ཚོགས་སེ་དེ་ནི་ང་ཏི་ནང་པའི་ཆེ་བ་ལར་རྒྱས་ཕི་ཡ། ཨ་ཀཱཤ་བླ་མའི་རྒྱབ་སྐྱོར་ལ། དེ་ནི་ང་ཏི་ནང་པའི་འདོད་དོན་འགྲུབ་ཅེས་སི་ཕི་ཡ་ཁེ་ན་ཡིན་ན་ཚོགས་སེ་ང་ཏང་དེ་ནི་ཨ་ཀཱཤ་བླ་མ་རྒྱབ་སྐྱོར་མངོན་ཆུ་བ་མཛད་ཅེས། ནང་པའི་ཨི་ཚོགས་པ་ཚང་མ་ལ་རྒྱབ་སྐྱོར་མངོན་ཆུ་བ་མཛད་ཅེས། ཡིན་ན་ཞུ་བ་ཕུལ་ནི་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།